ດີເນາະ ຂ້າພະເຈົ້າຊື່ ລົດຈະນາ ຈັນທາລະວົງເນາະ ແລະ ສຳລັບໃນມື້ນີ້ ພາບບັນຍາກາດໃນງານຖືວ່າຄຶກຄື້ນ ເພາະວ່າມື້ນີ້ເປັນມື້ງານທີ່ວ່າເປີດໂອກາດທາງທຸລະກິດຂອງ GTP ເນາະ ແກນຊິບເປີ ແລະ ມື້ນີ້ບອກໄດ້ເລີຍວ່າທຸກທ່ານເນາະທີ່ເຂົ້າມາໃນມື້ນີ້ ເປັນທຸກທ່ານທີ່ແບບວ່າມີຄວາມໂຊກດີ ແລະ ລົດຈະນາຮູ້ສຶກແບບວ່າດີໃຈທີ່ວ່າທຸກຄົນຕັ້ງໃຈ ຕັ້ງອົກຕັ້ງໃຈທີ່ວ່າມາຈາກບ້ານເນາະ. ສະບາຍດີຄັບ. ໃຜຢາກມີບ້ານຍົກມືຂຶ້ນ. ໃຜຢາກໄປທ່ຽວລອບໂລກບ້າງ? ຢາກມີເງິນເຍີະໆ ມາວັນນີ້ຖືກແລ້ວຄັບ ມາປົບມືໃຫ້ທຸກຄົນດ້ວຍ. ຖາມຄັບ ວັນນີ້ຖ້າເຮົາຢາກມີເງິນເຍີະໆ ຢາກໄດ້ເງິນເດືອນລະແສນ ເດືອນລະລ້ານບາດນະ ໄມ່ໃຊ່ແສນກີບນະ. ຜົມເອງ ຄຸນແນທເອງຄັບ ສ້າງທຸລະກິດມາຕັ້ງແຕ່ມີບໍລິສັດແລກຄັບ. ຄົນລາວໃນທີ່ນີ້ເດືອນລະແສນກໍມີ ເດືອນລະໝື່ນກໍມີ ເດືອນລະພັນກໍມີ. ເອົ້າ ໃຜທີ່ມີລາຍໄດ້ກັບ GTP ເດືອນລະແສນລະໝື່ນ ຍົກມືໜ່ອຍຄັບ ມີໄໝ? ສະບາຍດີຄັບ. ໃຄທີ່ທຳດ້ານການກະເສດ ອີກຄັ້ງໜຶ່ງນະຄັບ ໄດ້ລອງຍົກມືຊິຄັບ. ໃຄທຳການກະເສດຍົກມືຄັບ. ທຸກທ່ານນັ່ງຢູ່ໃນຫ້ອງນີ້ຢາກລວຍໄໝຄັບ? ຢາກລວຍໄໝ? ຄົນທີ່ຢາກລວຍຍົກມືຂຶ້ນ. ແລ້ວເຮົາສອງຄົນນະຄັບ ກາຣັນຕີນະຄັບ ທຸລະກິດນີ້ ຖ້າທຳແລ້ວຄຸນປະສົບຄວາມສຳເລັດ ຄຸນປ່ຽນຊີວິດໄດ້ຈິງໆ ນະຄັບ. ວັນນີ້ຄືທີ່ອີກທີ່ທີ່ໜຶ່ງທີ່ຄຸນຈະມາຢືນໜຶ່ງທີ່ນີ້ ເພາະວ່າຢາກຄົນທີ່ຈະລວຍໄປກັບ GTP ດ້ວຍຄ່ະ. ຕ້ອງບອກວ່າກວ່າທີ່ຈະມີມື້ນີ້ໄດ້ ກະບໍ່ແມ່ນເລື່ອງງ່າຍເຊັ່ນດຽວກັນ. ເດືອນລະ 100,000 ບາດ. ສະນັ້ນບາງຄົນຈະບອກວ່າ ເອີຍ ຢ່າມາຂີ້ໂມ້ ດຽວມາ ຜູ້ໃດຢາກເຫັນລາຍໄດ້ ດຽວເຮົາໂຊໃຫ້ເບິ່ງກໍໄດ້ ດີບໍ່? ໄປຢາກໃຫ້ແມ່ສະບາຍ ໄປຢາກໃຫ້ຄອບຄົວສະບາຍ ໄປຢາກໃຫ້ຄອບຄົວໜີອອກຈາກຄວາມຈົນ ຢາກໄປຢູ່ກັບພໍ່ ຢາກໄປຢູ່ກັບແມ່ ຢາກມີຊີວິດທີ່ອົບອຸ່ນຄືຈັ່ງຄົນອື່ນເຂົາ. ແຕ່ວ່າຄວາມຈົນນະ ມັນເຮັດໃຫ້ປາຍບໍ່ໄດ້ຢູ່ກັບພໍ່ກັບແມ່. ໄດ້ຄຳດຽວວ່າ ມັນທຸກຄົນຢູ່ແລ້ວເນາະ ນອກເໜືອຈາກ GTP ທີ່ເກີດຂຶ້ນຢູ່ນະຄອນຫຼວງນີ້ເນາະ ອັນນີ້ພຽງແຕ່ນະຄອນຫຼວງເນາະ. ງານຂອງເຮົາເປັນງານສົ່ງທ້າຍປີເກົ່າຕ້ອນຮັບປີໃໝ່ກັນແລ້ວກັນ ສຳລັບ GTP ຂອງພວກເຮົາມື້ນີ້ສຸດຍອດເລີຍ. ຄົນຫຼາຍ ຄົນມາເກີນຄາດ ທະລຸເປົ້າເລີຍເນາະ. ຄົນທີ່ເຂົ້າມາໃນມື້ນີ້ ບໍ່ວ່າຈະເປັນຄົນທີ່ວ່າໄດ້ເງິນ ມາຟັງເລື່ອງສຸຂະພາບ ທຸກຢ່າງເຕັມຄົບຈົບຢູ່ໃນງານນີ້ງານດຽວ. ມາເຮັດ GTP ນຳກັນເນາະ. GTP ເປັນທຸລະກິດທີ່ຕອບໂຈດເນາະ ເຮັດງ່າຍ ຮັບຮອງວ່າໄດ້ເງິນແນ່ນອນເນາະ. ເຊື່ອວ່າສິນຄ້າດີເນາະ ແລ້ວກະມັນຕອບໂຈດ ຈະເອົາສາຂາຂອງ GTP ລົງໄປສູ່ແຂວງພາກໃຕ້ ກໍຄືທາງແຂວງສາລະວັນ. ຮັບຮອງວ່າສິນຄ້າດີ ສຸຂະພາບດີເນາະ ແລ້ວກໍທັງມີລາຍຮັບພ້ອມເນາະ.